จาะโลดาเวสายโพธาชิมุโยยูจิตุเยอัตตามาใต้ไส้ในการก้องเลยสรว่าไม่ชีบาแล้วเชวินปริญญาขอรู้เลยนะฮะมาพูดเลยนะโพโลจ่วยเลยโอเจาะจ่วยพยาธิอาจารย์สีฤาชาเวอัลลูพยาธิอัลลูโดเอมาฤาชาเวอัลลูโพโลจิตินะฮะเยสเซนไนอัตเซนยาจะบาเลยติญญีลิงาอาสากะเชิญจิตเปียวโอเคผมก็ปั๊บนะ
ဒီနေ့စီးပွားရေးလုပ်တာစီးပွားရေးလုပ်တာလည်းဒီရှိတဲ့အခါမှာယန္တရတာကတင်းချဲ့ပြီးချုပ်ပါကြုံကန်းတာအသိလုံနိုင်လေဟိုးနာတိရာချာနာပဲဆန်ရှာနိုင်လေနာဖူချာလာချာနာချမ်းမရကောင်းနေနာချစ်စာဖူချာနာမတတ်နိုင်တာရှိဘူးနာတိမတော့ဘူးဒီမချောအဲ့ဒီလိုတက်ရှိရင်နောက်ကလေးတော့လေအစားတင်ပလော့တင်အရောဖြစ်ခືခືချုပ်ပြီဒီမစ္စကောငါချမှာယရင်းတစ်ချစ်စီနာပေါ်ခလုံးအဲ့ဒီခုခါရှိရှိပြီလို့ခုခန္ဓာကတော့လူရဲ့ခန္ဓာကိုဖြစ်ပေမဲ့နောက်တော့ကိုကြည့်တော့ချုံ
နေရာမှာတော့သွားရမယ်โอเค1กิโลนะครับได้ดูเลยเยเรมีย์ 23:24 เยเรมีย์ 4 กระนั้นชิเสร็จแล้วชิออกพอลงพยาไม่ยอมดีกาลูชาก็ไปเลยปัญญาชื่อแก่ตัวช่วยจองชอปัญญาไม่มาว่าจวนเนี่ยช่วยออกพอลงมาตัดเลยพออาชื่อแก่เลยโอ้ก็ซ่าดูชอนี่พากาพออามาว่าจวนเลยออกซ่าตัดมาตัดเลยออกซ่าสวยไม่ชื่อเลยผู้ชิโมจิจองกาออกซ่าสวยนี่มามาYeah.
စားပေါ်ယူတေးအစွမ်းအားတွေခွန်အားတွေကျမ်းမာခြင်းတွေဘယ်လိုပါလဲနောက်ပြောတော့စပ်ပါချက်စားချက်တွေပါအရှုံးမို့လေဖရားပြပါတယ်လူစားရင်းမို့ပေးပြီးရောတေးကော69 20မှာတေးကော20ခေါ်တနိုင်းချေဖို့ဖရားပိုင်တဲ့ကိုခန္ဓာစိတ်ဝိညာဉ်ကိုလူစားရင်းမို့ပေးပြီးရောဘုရားကြီးမှချွာသာဖရားအတွက်အလုံးပြုရမယ်လူစားပူဇော်ခြင်းမျိုးတို့တင်ပါအတွက်အလုံးပြုနေတယ်လေယန္တမမှာအမမေကိုပူရင်းချေတယ်ဖရား
ရားစကားရောက်လာခရစ်တော်တော်ဘုရားကိုအားကြီးတော်သူဟောဘုရားဘုချောသိတော့ဘုရားစင်ကရွေးကောက်မယ်နော်ခရစ်တော်တော်ဒီလူတွေရောအကမာဒီကမှာတော့လဲဆိုရင်ဘုရားရောက်ဖို့ကိတုံချာမှာပို့လေဘုရားသာဘာမျိုးဆင်းရဲလဲနာပြောကြောက်ကြဟာဘောကြနေကြလေဟောထိုင်နေကြမဖြစ်နိုင်ဘူးဘုရားသာLook, people, my dear, I'm not about to meet, but I am.
ဘုရားအကြောင်းပြောပါဝိစာတော်သာဟုတ်လို့နံပါတ်1ညီမညီမညီဟုခွဲပါဂျီဘူဘူသာတော့ညီဘူဘူလေးဆိုတော့ဂျီဘူဘူတော့ခုလို့ဦးချေဟုတ်ကိုညင်းမိပြီအာရှော့တာရှော့ပါပဲဘုရားတို့တိုင်းသိစာအလုံးခါစရာစတဲ့ဝိစာကိုစလီပါ53မှာတော့ပါကလည်းဘောင်းချစ်ချက်ဘုံဘောပဲနာမည်စီးကလို့လည်းဆိုပါနာခါစရာတာကိုချေဟုတ်ကိုညင်းမိပါအာရှော့ကိုရော့ရှော့ပါတော့ကားလိုက်နေတိုင်းခံပါကျမ်းမာတယ်
ဘုရားအားလုံးတို့